ହ୍ୟାଲୋ ଫ୍ରେଣ୍ଡ, ମୁଁ ଦିବାଙ୍ଗର ମେହେର। ଆପଣମାନେ କେମିତି ଅଛନ୍ତି? ଆଶା କରେ ଆପଣମାନେ ବହୁତ ଭଲ ଥିବେ। ତ ଆଜି ଗୋଟେ ବଢ଼ିଆ ଭିଡ଼ିଓ ସୁଟିଂ ହେଇଛି, ଯୋଉଟାକି ମୋ ଦୋକାନରେ। ତ ଗୋଟେ ବୁଢ଼ୀ ମା ଆସିଛି, ପଇସା ମାଗୁଛି, ଆକାଉଣ୍ଟରେ ନଥିଲେ ବି ପଇସା ମାଗୁଛି। ତ ମୁଁ କୋଉଠି ଆଣି ତାକୁ ଦେବି? କାଲିଆ ଯୋଜନା ପଇସା ଆସିଛି, ମୋ ପଇସା ଦେ। ତ ଫ୍ରେଣ୍ଡ, ଆସନ୍ତୁ ଦେଖିବା ସେ ବୁଢ଼ୀ ମା କ'ଣ କହୁଛନ୍ତି। ଦେଇଥ ମତେ ହାତୁ। କେନ୍ତି କରି ଦେବି? ଇବା ନାଇଁ ତ ମୁଇଁ ମରବି ନେ। ମୁଇଁ ଡାକ୍ତରଖାନା ବାହାରିକି ଯାଉଛେ, ମୁଇଁ ଯିବି ନା, ଆଶା ନାଇଁ ନ। ତମର ଆକାଉଣ୍ଟରେ ପଇସା ନାଇନ, କେନ୍ତି ଦେବି ଗୋ? ହାଁ? ତମର ଆକାଉଣ୍ଟରେ ପଇସା ନାଇନ, କେନ୍ତି ଦେବି? ଦେଇଥ ମୋର୍ ଖାତାରେ, କାହିଁ ଯିବା ପଇସା ନାଇଁ ଆସିକିରି। ହାଁ? ନାଇଁ ଆସିକି ଯିବା। ଶେଷର ପଇସା 7 100 ଟଙ୍କା ନେବ ବୋଇଲେ ଦେବି। ହାଁ? 100 ଟଙ୍କା ନେବ ବୋଇଲେ ଦେବି। 100 ଟଙ୍କା ଦେଇଥିବ? ହଁ। ହେଥିରେ ନାଇଁ ଦିଆ ବୋଇଲେ? କିଏ ନାଇଁ ଦିଆ ବୋଲବା? ଦେଇଛ। ଦିଅ। ହାଁ? 200 ଟଙ୍କା। 200 ନାଇଁ, 100 ଟଙ୍କା ଦେବି, 200 ନାଇଁ ଦେବି। କେନ୍ତା ଦେବ ଗୋ, ମୁଇଁ ହେତ୍କି, ମୋର୍ ଯେନ୍ତା ହେଲେ ତ କେତେ ପଇସା ଆଏବା? ଆଏବା, କେନୁ ଆଏବା? ସରକାରୁ। ସରକାରୁ ଯା, ତାଇ କହିବୁ। ପଇସା ନାଇଁ ଆଇଲେ କେନ୍ତି କାଢ଼ମି ଗୋ ତମର ଆକାଉଣ୍ଟରୁ ଯେ ତମକୁ ଆଘ ଦେବି? କେନ୍ତା ଲେଖିକି ତାରେ ପଠଉଛ ଯେ ମୁଇଁ କହିପାରମି ଆମେ? ମୁଇଁ ଲେଖୁଛେଁ କାଁ? ଦେବ ନା? 700 ଟଙ୍କା ନାଇଁ ଆସିଛେ, କେନ୍ତା ଆସିକି ଖୋଜୁଛେ ବୋଲିକି ନାଇଁ କହି ପଠାଏ। ମୁଇଁ କେନ୍ତି କହି ପଠାବି? ଫୋନ୍ କର। ହାଁ? 2000 ମାଗଲେ ଦେମୁ ଆମେ? ପଇସା ନାଇନ ତମର ଖାତାରେ। ନାଇଁ ଯାଇପାର। ହାଁ? ନାଇଁ ଯାଇପାର ହେତ୍କି। ହେତ୍କି କେନ୍ ତମର ଖାତାରେ ପଇସା ଥିଲେ କେନ ହେତ୍କି ଦେବି? ନାଇଁ, ସେ ବୋଇଲେ ଯାହା ଦେବାର କଥା ଦେଇଥାଉ, ଆଜି ଯେନ୍ତା ହେବା ହେବା। 100 ଟଙ୍କା ନେଇଥିବ? ଯାହା ଅଛେ ଦିଅ, ହେତ୍କି ଗଲା ତ ଗାଡ଼ି ଭଡ଼ା କରବାର୍ ନାଇଁ ନ ମନେ, ହେତ୍କି ତମର ଆଶାରେ ମୁଇଁ ଆଇଥିଲି। ମୋର୍ ଆଶାରେ ଆଇଛ? ହାଁ? ମୋର୍ ଆଶାରେ ଆଇଛ? କାଁ ବୋଇଲ? ମୋର୍ ଆଶାରେ ଆଇଛ? ହଁ। ମୁଇଁ କେନୁ ପଇସା ପାଇବି ତୁମକୁ ଦେବି ମୋର୍ ଆଶାରେ ଆଇଲେ? କେନୁ ପାଇବି ବୋଲୁଛ? ଦେଖୁଛ, ତୁମର ନ ପଇସା ଯୋଗାଡ଼ ହେଇଛେ କାଁ ଗୋ, ତୁମେ ଘରେ ବ୍ୟାଙ୍କ ମ୍ୟାନେଜର ହେଇଛ? ତୁମର ପଇସା ନାଇଁ? ବ୍ୟାଙ୍କ ମ୍ୟାନେଜର ହେଲେ ଯେ କାଁ କରବ? ମୋର୍ ହାତେ ପଇସା ନାଇଁ ନ। ତୁମର ହାତେ ପଇସା ଗୁଟେ ବି ନାଇଁ। ହାଁ? ତୁମେ କାଁ ପାଇବ ପଇସା? ନା, ବ୍ୟାଙ୍କ ମ୍ୟାନେଜର ତୁମକୁ କରିଛ? ହଁ। ତୁମର ନ ପଇସା ନାଇଁ? କାହୁଁ ପାଇଲ ପଇସା? ସରକାର ଦବା। ସରକାର ଛାଡ଼ଲେ ତ ପଇସା। ନାଇଁ ଦବା। କେନ୍ତା? ସରକାର ପଇସା ନାଇଁ ଦେବାର କେ ମତେ। ବାପରେ। 100 ଟଙ୍କା ଅଛେ, 100 ଟଙ୍କା ନିଅ। ଖାଲି ରେ ଯା। ଗାଡ଼ି ଭଡ଼ା ଦବ ଯେ? ହଁ। କି ଲୁଟ୍ ଦେବି? ହଁ? କି ଲୁଟ୍ ଦେବି? ନାଇଁ, ନାଇଁ, ଇଟା ମତେ ସଜ। ତୁମେ ଆଗେ ଭଲ ଯାଉଛି ବିହାନେ। ହଁ, ହେଥିର୍ ଲାଗି ତ ଇଟା ରେଜିଆ ଦେଲି। ତୁମେ ଆଇଛ ବୋଲିକି ଦେଇ ଦଉଛେଁ ପଇସା, ନାହେଲେ ଅଲଗା କାହାକେ ନାଇଁ ଦିଆ ପଇସା ମୁଇଁ। ଆକାଉଣ୍ଟରୁ ନାଇଁ କାଢ଼ଲେ ପଇସା ଦେବି କାଁ? ବଲେ କେନ୍ତା କର୍ମା ଇଟା? ମୋରଟା ନାଇଁ ଦିଅ, ନାଇଁ ଆସେନ ସାରୁ। କି ଆଏବା? ଆଏବା, କେତେ ଦିନ ଲାଗବା ଆହୁରି? କେତେ ଦିନ? 10 ଦିନ ବୋଲୁଥିଲ, 15 ଦିନ ହେଇଗଲାନ। କାଁ କରବ? ଆଇଲେ ତ ଦେବି ମୁଇଁ, ନାଇଁ ଆଇଲେ କେନୁ ଦେବି? ହଁ, କେନୁ ଦେବ? ତୁମେ କେନୁ ଘରୁ ଦେବ? ହେଟା ତ। ନାଇଁ, ଘରୁ କେହି ନାଇଁ ଦିଅ।